ਵਾਰ ਸਮਾਰ ਜੁਗਨ ਸਭ ਤੇਰਾ। ਕਉ ਨਾਨਕ ਸਭ ਪੂਜੈ ਕੋ ਨਾਮ ਜਨ ਮੇਰਾ। ਵਾਰ ਸ਼੍ਰੀ ਪ੍ਰਥਮ ਭਗਵਤੀ ਸਿਮਰ ਕੇ ਗੁਰੂ ਨਾਨਕ ਲੈ ਧਿਆਏ ਗੁਰੂ ਅੰਗਦ ਤੇਗ ਗੁਰੂ ਅਮਰਦਾਸ। ਗੁਰੂ ਰਾਮਦਾਸ ਸਾਹਿਬ ਗੁਰੂ ਅਰਜਨ ਗੋਬਿੰਦ ਨੂੰ ਸਿਮਰੋ ਸ੍ਰੀ ਰਾਜ ਸ੍ਰੀ ਕ੍ਰਿਸ਼ਨ ਧਿਆਈਏ। ਜਿਸ ਡਿਠੇ ਸਭ ਦੁਖ ਜਾਏ ਗੁਰੂ ਤੇਗ ਬਹਾਦਰ ਸਿਮਰਿਏ ਗੁਰੂ ਨਾਨਕ ਆਵੇ ਧਿਆਏ। ਧੰਨ ਧੰਨ ਦਸਵਾਂ ਪਾਤਸ਼ਾਹ ਗੁਰੂ ਗੋਬਿੰਦ ਸਿੰਘ ਮਹਾਰਾਜ ਸੋਈ ਸੁਲਤਾਨ ਕਰ ਮੁਸ਼ਕਿਲ ਆਸਾਨ। 11ਵੀਂ ਪਾਤਸ਼ਾਹੀ ਆਦਿ ਰਾਜ ਜੋੜ ਜਾਏ ਰੰਗ ਅਟਲ ਸ਼੍ਰੀ ਗੁਰੂ ਗ੍ਰੰਥ ਸਾਹਿਬ ਜੀ ਪਾਠ ਦਰਸ਼ਨ ਦੀਦਾਰ ਦਾ ਧਿਆਨ ਧਰ ਕੇ ਬੋਲਣਾ ਸਤਨਾਮ ਸ੍ਰੀ ਵਾਹਿਗੁਰੂ। ਸ੍ਰੀ ਚੁੰਗਾ ਲਖਮੀ ਚੰਦ ਸਾਹਿਬ ਗੁਰੂ ਦਿੱਤਾ ਸਾਹਿਬ ਅਟਲਾ ਸਾਹਿਬ ਗੁਰੂ ਚਰਨੋਂ ਕਮਲੋਂ ਕਾ ਧਿਆਨ ਧਰ ਕੇ ਬੋਲਣਾ ਸਤਨਾਮ ਸ੍ਰੀ ਵਾਹਿਗੁਰੂ। ਆਪਣੇ ਆਪਣੇ ਮਾਤ ਪਿਤਾ ਗੁਰਦੇਵੋਂ ਜੀ ਕੇ ਚਰਨੋਂ ਕਮਲੋਂ ਕਾ ਧਿਆਨ ਧਰ ਕੇ ਬੋਲਣਾ ਸਤਨਾਮ ਸ੍ਰੀ ਵਾਹਿਗੁਰੂ। ਨਿਮਾਣਿਆਂ ਦੇ ਮਾਨ, ਕਾਣਿਆਂ ਦੇ ਤਾਣ, ਨਿਪਦੀਆਂ ਦੀ ਪਤ, ਨਿਗਦੀਆਂ ਦੀ ਗਤ, ਦੀਨਾ ਬੰਧੂ ਕਿਰਪਾ ਕੇ ਸਾਗਰ ਅਸੀਂ ਪਾਪੀ ਜੀਉ। ਆਪ ਜੀ ਦੇ ਨਾਮ ਨੂੰ ਸਾਰ ਕੇ ਦਾਤਾਰ ਥਾਂ ਥਾਂ ਧੱਕੇ ਖਾਦਿਆਂ ਤੂੰ ਬਖਸ਼ਣਹਾਰ। ਪਿਛਲੇ ਔਗੁਣ ਬਖਸ਼ ਲੈ ਪ੍ਰਭ ਅੱਗੇ ਮਾਰਗ ਪਾਵਾਂ। ਹੇ ਦਾਤਾਰ, ਇਸ ਵੇਲੇ ਕੀ ਅਰਦਾਸ, ਆਪਕੇ ਨਾਮ ਕੀ ਅਰਦਾਸ, ਵਚਨ ਬਾਣੀ ਦੀ ਅਰਦਾਸ, ਅੰਮ੍ਰਿਤ ਵੇਲੇ ਦੀ ਅਰਦਾਸ, ਸ੍ਰੀ ਸਤਿਗੁਰੂ ਸਾਹਿਬ, ਸ੍ਰੀ ਜਪਜੀ ਸਾਹਿਬ, ਸਰਬ ਸਾਧ ਸੰਗਤ ਪੁੱਤ ਪੰਚਾਇਤ ਦੀ ਅਰਦਾਸ। ਹੇ ਮਨ ਦਾਤਾਰ, ਤੁਹਾਨੂੰ ਸ੍ਰੀ ਚਰਨ ਦੀ ਅਰਦਾਸ ਹੈ। ਅਰਦਾਸ ਮੇਂ ਦਾਤਾਰ ਗੁਰੂ ਗਰੀਬ ਨਵਾਜ ਤਾ ਦਰਬਾਰ ਸਾਹਿਬ ਮੇਂ ਸਹਿਜ ਪਾਠ ਸਾਹਿਬ ਪ੍ਰਾਰੰਭ ਕਰਾਇਆ ਹੈ। ਨਿਰਵਿਘਨਤਾ ਸਾਂ ਪਾਠ ਸਾਹਿਬ ਸੰਪੂਰਨ ਤੇ ਦਾਤਾਰ ਪਾਠ ਸਾਹਿਬ ਜੋ ਫਲ, ਬਾਣੀਏ ਜੋ ਫਲ, ਅਰਦਾਸ ਜੋ ਫਲ, ਸੇਵਾ ਟਹਿਲ ਜੋ ਫਲ, ਪਰਿਵਾਰ ਦੇ ਲੇਖੇ ਲਗਾਏ ਜੋ ਜਿਨ ਸੰਗਤ ਦਾਤਾਰ ਤਾਂ ਦਰ ਤੇ ਹਾਜ਼ਰੀ ਲਗਾਈਆ। ਦਾਤਾਰ ਜਿਨ ਪੰਹਿੰਜਾ ਦਾਤਾਰ ਪਰਿਵਾਰ ਦੀ ਅਰਦਾਸ ਹਰ ਰੋਜ਼ ਤਾਂ ਦਰਬਾਰ ਸਾਹਿਬ ਮੇਂ ਕਰਾਇੰਦਾ। ਹੇ ਦਾਤਾਰ, ਦੁੱਖ ਜਾ ਦੁੱਖ ਲਾ ਦੂਰ ਕਜੋ, ਕਸ਼ਟ ਜਾ ਕਸ਼ਟ ਕਾ ਪੂਰ ਕਜੋ, ਰੋਗਿਨ ਜਾ ਰੋਗ ਦੂਰ ਕਜੋ, ਨਿਰਧਨ ਕੇ ਧਨ ਬਖਸ਼ੋ। ਤੁਹਾਰਾ ਮੰਗਾਇਓ ਦਾਤਾਰ, ਮੰਗਲ ਪੜਾ ਪਾਨ ਕੇ ਪੁਤਲਾ ਦੇ ਸਾਈ ਗੋਤ ਕਰੇ ਜਾਣ ਜਾ ਲਿਖ ਲਗਾ ਦਾਤਾ। ਅਸੀਂ ਖਤੇ ਬਹੁਤ ਕਮਾਉਂਦੇ ਅੰਤ ਨ ਪਾਰਾਵਾਰ, ਕਿਰਪਾ ਕਰ ਬਖਸ਼ ਲੈ ਗੁਰੂ ਪਾਰ ਉਤਾਰਨ ਹਾਰ। ਹੇ ਮਿਹਰਬਾਨ ਦਾਤਾਰ, ਮਿਹਰ ਜੀ ਨਿਗਾਹ ਬਖਸ਼ੋ। ਦਾਤਾਰ ਜੀ ਕੀ ਪਰਿਵਾਰ ਆਨੇ ਸ਼੍ਰੀ ਚਰਨ ਦੇ ਅਰਦਾਸ ਮੇਂ ਹੇ ਦਾਤਾਰ ਹਾਜ਼ਰੀ ਲਗਾਈ, ਦਾਤਾਰ ਪਾਠ ਸਮੇਂ ਹਾਜ਼ਰੀ ਲਗਾਈ, ਦਾਸ ਜੀ ਹਾਜ਼ਰੀ ਸੱਚਖੰਡ ਮੇਂ ਕਬੂਲ। ਹੇ ਦਾਤਾਰ, ਪਾਠ ਜੋ ਫਲ, ਪਰਿਵਾਰ ਦੇ ਲੇਖੇ ਲਗਾਏ ਜੋ ਦਾਤਾਰ ਨਾਲਾ ਤੁਹਾਨੂੰ ਸਮੁਖਮ। ਹੇ ਮੇਰਾ ਗੁਰੂ ਗਰੀਬ ਨਵਾਜ ਦਾਸ ਸ੍ਰੀ ਰੇਵਾ ਚੰਦ ਆਹੂਜਾ, ਸੁਰੇਸ਼ ਸ਼੍ਰੀ ਰਾਮਾਨੀ, ਗੋਬਿੰਦ ਕੁਕਰੇਜਾ, ਅਸ਼ੋਕ ਖਿਆਨੀ, ਕਨੇ ਲਾਲਾ ਸਵਾਨੀ, ਅਜੇ ਲਿਖਵਾਨੀ, ਬੰਟੀ ਬੰਜਵਾਨੀ, ਜਾਮਨਾਨੀ ਪਰਿਵਾਰ, ਕਰਤਾਰ ਆਹੂਜਾ, ਰਮੇਸ਼ ਮਾਖੀਜਾ, ਸ਼ਾਮ ਦੁਦਾਨੀ, ਅਮ੍ਰਿਤ ਗੁਰਬਾਣੀ, ਨਰੇਸ਼ ਦੁਦਾਨੀ, ਹਰੀਸ਼ ਦੁਦਾਨੀ। ਹੇ ਦਾਤਾਰ, ਦਿਲੀਪ ਆਹੂਜਾ, ਰਮੇਸ਼ ਮਾਖੀਜਾ, ਨਾਗਵਾਨੀ ਪਰਿਵਾਰ, ਕਸ਼ਿਸ਼ ਵੀਰੂ ਖੇਮਚੰਦਾਨੀ, ਕਿਸ਼ੋਰ ਮੋਟਵਾਨੀ, ਦਿਨੇਸ਼ श्रीचंद ਮਾਖੇ ਜੀ, ਮਹੇਸ਼ ਮਾਖੇ ਜੀ, ਵਿੱਕੀ ਨਰੇਸ਼ ਕਾਰਲਾ, ਪੁਰਸ਼ੋਤਮ ਲਖਨ ਮਾਖੀਜਾ, ਪ੍ਰਕਾਸ਼ ਆਨੰਦਾਨੀ, ਹਰੀਸ਼ ਆਹੂਜਾ, ਰਵੀ ਸਾਗਰ ਜਾਮਨਾਨੀ, ਜੈ ਪ੍ਰਹਿਲਾਦ ਪੰਜਾਬੀ, ਪੂਜਾ ਦਾਤਾ, ਦਿਲੀਪ ਗੁਲਾਮੀ, ਪਰਮਾਨੰਦ ਦੁਦਾਨੀ, ਸੋਨੂ ਦੁਦਾਨੀ, ਸ਼ਿਵ ਹਰੀ ਰਾਮਾਨੀ। ਦਾਤਾ ਨੇ ਸੰਗਤ ਜੀ ਅਰਦਾਸ ਆ, ਰਾਜੇਸ਼ ਆਸਾਨੀ, ਰਵੀ ਆਸਾਨੀ, ਸ਼੍ਰੀਚੰਦ ਆਸਾਨੀ, ਅਸ਼ੋਕ ਆਸਾਨੀ, ਮਨੋਹਰ ਆਸਾਨੀ, ਸੁਰੇਸ਼ ਕਲਾਨੀ, ਨਾਗਪੁਰ ਅੰਦਰ, ਚੰਦਰਕਾਂਤ ਅਡਵਾਨੀ ਦਾਤਾ, ਸੰਦੀਪ ਕਸ਼ਿਸ਼ ਅਡਵਾਨੀ, ਅਨਿਲ ਅਡਵਾਨੀ, ਪ੍ਰੀਤਮ ਖਿਆਨੀ, ਸੁਨੀਲ ਕੁਕਰੇਜਾ, ਗਿਆਨ ਚੰਦ ਪਵਨਾਨੀ, ਧਰਮੇਂਦਰ ਪੁਰਸਵਾਨੀ, ਘਨਸ਼ਿਆਮ ਰਾਮਚੰਦਾਨੀ, ਪ੍ਰੇਮ ਖੇਮਚੰਦਾਨੀ, ਰਮੇਸ਼ ਨਾਗਦੇਵ। ਹੇ ਦਾਤਾ, ਰਮੇਸ਼ ਖੇਮਚੰਦਾਨੀ, ਨਿਤੇਸ਼ ਨਰੇਸ਼ ਕੁਕਰੇਜਾ, ਤੁਲਸੀਦਾਸ ਸੈਲਾਨੀ, ਤੁਲਸੀਦਾਸ ਸਭ ਨਹੀਂ ਦਾਤਾ ਸੰਗਤ ਜੀ ਅਰਦਾਸ। ਹੇ ਮੁੰਜਾ ਪਾਠ ਵਾਰਾ ਸਾਈਂ, ਅਸ਼ੋਕ ਹਰਿਆਣੀ, ਕਮਲ ਜਗਿਆਸੀ, ਮਨੋਜ ਖਿਆਨੀ, ਹਰਸ਼ਿਤਾ ਦਾਤਾਰ, ਕਨ੍ਹਈਆ ਆਹੂਜਾ, ਵਿਸ਼ਾਲ मूलचंद मोटवानी, लक्ष्मी मोटवानी, चेतन बजाज, मनीष लालचंद पंजवानी, सुनील गुलानी, श्याम आहूजा। हे दाता, लालवानी परिवार जे अरदास, वनीत लालवानी। दाता उनखे बि दातार पंहिंजे खजाने मां लाल जी बख़्शिश कजो। रवि पंजाबी, अनिल पंजाबी जी अरदास, रामचंद खियानी उन्हनि जी बि अरदास। हे दाता, नंदलाल हासाणी, सागर मुस्कान खियानी, पवन आकाश, कंचन जवाहरमलानी, पायल डोडाणी, दीपक आहूजा, अनीता राजेश रोहिड़ा, मनोहर आहूजा, विदित हासाणी, सोनू आसवानी, प्रशांत आसवानी, राहुल माधव परसवानी, बलराम मारतानी, मोनी आसवानी, जयराम मारतानी, जयराम दास सहलानी, चिमनानी परिवार, नरेश सचदेव, गुलाब आहूजा, सन्नी आहूजा, नीरज मेघाणी, मुरली मंघाणी परिवार, सुरेश आहूजा, विशाल, प्रिया, प्रतीक उन्हनि जी बि अरदास, राम आसवानी, कविता हरियाणी, प्रीतम घोनी दातार, प्रीतम गौरी खियानी, अमित खियानी, आकाश मन्नत खियानी, हितेश ओम प्रकाश पंजवानी, माधवदास गिदवानी, पूनम खत्री, गोपाल देवानंद तनेजा, संतोष खेमनानी, रापुर रंदड़, सुरेश परशवानी, चंदवाड़ा रंदड़, सुमित वाधवानी, नागवीर रंदड़। رميش ناگديو، ڪٽني رهندڙ راجيش چاندواني، ڪٽني رهندڙ اجي واڌواني، ناگبيڙ رهندڙ پنڪج گدواني، ڀوپال رهندڙ سنجي لنڊواني، اڪولا رهندڙ راجو پنجابي جي ارداس، ارجن داس راهوجا، اجي هولارام چچرن جي ارداس، ساريڪا سندر تارواني، ڪمڪم سنتوش پنجابي، منوج روهيڙا، ورڻ روهڙا، همانش، ديپڪ ڀٽيجا، نريندر ڀٽيجا، ناگپور رهندڙ، شويتا بچواني، ناگپور رهندڙن جي ارداس، امن جيسواني، انم جيسواني، ممبئي رهندڙ، سني تنواني، ڏاتار ٻچڙي جو ليک لڳاڻو، ساڪولي رهندڙ، سمت واڌواني، ناگپوري رهندڙ، پمنداس ٽهليانن جي ارداس، هي ڏاتار انتم ارداس توهان شري چنن تي آ، ڪومل آهوجا جي ارداس ته تندرستي بخشش ڪجو، جيڪي ونشيڪا، هنن جي ارداس، ڀڳوانداس تلريجا، اشوڪ ڪمار آرتاني، جيٺواني پريوار، سنديپ ڪمار ڪٽياري، نشا پوپٽاڻي، ڀويا ٽهلياني، مڪيش شتاني، ڀارتي شتاني، ويهان آهوجا، دويا آڏواڻي، ورڌا رهندڙ، سنيل سيواني، ناگپور رهندڙ، پنڪج خوشبو واڌواني، اندور رهندڙ، رميش ڪمار چيلاني، سريچند سيتيا، امراوتي رهندڙ، روي سيتيا، راجا ڪيول راماني، ناگپور رهندڙ، پرتيڪ وسيم نشت، انهن جي به ارداس، امت موٽواني، گونديا رهندڙ، منوج جيوتاني، تروڙا رهندڙ، راهول ڀڳتاني، ڌمتري رهندڙ، سري سنتوش وليشا، انجلي وليشا، اڪولا رهندڙ، گوپال داس ڪندراڻي، هنگن گهاٽ رهندڙ، سريش جي ارداس، منت آشيش ساڌواني، انهن جي ارداس، ڌيرج ڪشناني، امراوتي رهندڙ، ديپيڪا گدواني، انهن جي ارداس، شنڪر ڪاشواني جي ارداس، سپنا لکواني جي ارداس، اشوڪ راج رشي، ريوا رهندڙ، انهن جي ارداس، راجڪمار وسنداني، مرتضاپور، شري وليچا، راجڪمار، انهن جي ارداس، راجڪمار ليکواني، انيل ويڌاني، اندر ڪمار ويڌاني، دنيش وليچا، انهن جي ارداس، ناگپور، سک شانتي ارداس، داتار، بٽو تلساني ارداس، ڌرميند پرسواني، ڌرميند لالواني، اجي ڪمار ٺاڪراڻي، آر وي امراوتي رهندڙ، هي سچي پاتشاهه، ٻچڙن جي ارداس قبول، انيل گڊو مينگهاني، حامله رهندڙ، راجيش آسواني، جگديش هرياني، انهن جي ارداس، هرشا منيش، انهن کي به خزاني ۾ لال جي بخشش، وشنو پهل، انهن جي ارداس، انڪت ڇتاني، ناگپور رهندڙ، دليپ تيجواني، انهن جي ارداس، جتيندر واسديو سيتيجا، ليک لڳاڻو، گورو پورن ڀرياني، مرگهاني داتا، بلاشاهه رهندڙ، سشيل ثانيه کياني، انهن جي ارداس، انيل آهوجا، انهن جي ارداس، سيتش ڪمار پرچاني، ڪريم نگر، شنڪر لال بجاج، پانڊرپور رهندڙ، هي منهنجا داتار، سنگت جي ارداس قبول ڪيو، جن وشواس، صدق، شيوا، نيم رکي ارداس ڪرائي آ، هي منهنجا پاٽ وارا سائين، سڀني جا دک دور ڪري، چرنن جي شيوا بخشو، برڪت بخشو، هر گمت دان، سمرن دان، ويساهه دان، گر ميرا ديو پنهنجي چرنن ڪمل جي دان، رزق علاج بهاني ڪٽي. گرو نانڪ نام چڙهندي ڪلا، گرو نانڪ سنگت ڪا ڀلا، بول گرو نانڪ ديو.